बड़ बो एत सकाल कौन कर किलो अरे भाई खाइब बोली भजा भाजिली भाई कहला बोलो गुंड दिया शाग कर ए जाकि तोड़िकी आनी अमृतभंडा बैगण सीझे बोईती पतर सीझे शाग निकौची गुंड चुरी भाई तार पखाल खाइब बोली कहूची जे से जो छानिया है करुची ଆଉ କଣ କରିବି ଏଠୁ ଡାଲି ଫାଲି କରିବି ରୋଷେଇ କରିବି ହେଲାଣି 8ଟା 9ଟା ଟାଇମ तो से होनी ହଁ ଡାଲି ଫାଲି କରିକି ଏଠୁ ଚାଉଳ ପକେଇବି ଆଉ ଯିବି କାମ बड़ा आप तो आसी है ना ହଁ ତୋ ବଡ଼ ବାପା ଆସିବେ ଆଉ ତୋ ସାନ୍ତ ବାପା ଖୋଜିବେ ଖାଇବାକୁ ଛାନିଆ କରିବେ ଏଇ ଯୋଉ କରିକୁରା ଦଉଛି ଆଉ କଣ କରିବି ଗାଧେଇବୁନି ହଁ ଗାଧେଇବି ଗାଧେଇକି ଠାକୁର ପୂଜା କର ଏ ଆଙ୍କ ଅଡୁଆ ନ ତୁଟିଲେ ଆଉ କୋଉ ଗାଧେଇ ପାରୁଛି ନା କଣ କରୁଛି